ວາມດີຂອງເຖົ້າແກ່ ມັນມີດາວຢູ່ຫ້າດາວ ນ້ອງມົນຊິກົດຈັກດາວ? ກົດຫ້າດາວແຫຼະ ຄັນມີຫົກດາວ ເຮົາຊິກົດຫົກດາວ ເພາະວ່າ ຫ້າດາວເລີຍ. ແມ່ນ ເພິ່ນກະເປັນທັງເຖົ້າແກ່ ແລະກະເໝືອນແມ່ຜູ້ໜຶ່ງນະ. ເໝືອນແມ່ຜູ້ໜຶ່ງ ເປັນຄອຍເປັນຫ່ວງເປັນໃຍ. ແມ່ນ. ຄອຍບອກຄອຍສອນ. ແມ່ນ. ແລ້ວກະເພິ່ນເອົາໃຫ້ນ້ອງເມສານີ້ເຂົ້າທະບຽນບ້ານເພິ່ນພ້ອມ. ແມ່ນ. ເນາະ ຄືວ່າມີ ຄືແບບ ສະຫວັດດີຄັບຜົມ ສະຫວັດດີຄັບ ມື້ນີ້ກໍມາແພັກຄູ່ທຸກຄົນເນາະ ມາແພັກຄູ່ກັບນ້ອງມົນ ນ້ອງເມສາກໍນອນແລ້ວທຸກຄົນ ນອນແລ້ວນ້ອງເມສາເນາະ. ມື້ນີ້ກໍມີ FC ຫຼາຍໆຄົນເພິ່ນມາຖາມນ້ອງມົນວ່າ ເຖົ້າແກ່ຫັ້ນ ເພິ່ນໃຫ້ເວລາຈັກເດືອນກ່ອນຊິໄປທຳງານ? ເຖົ້າແກ່ ເພິ່ນບອກວ່າ 4 ເດືອນ. 4 ເດືອນ? ແມ່ນ 4 ເດືອນ. 4 ເດືອນລະ ຕົກລົງຊິໃຫ້ໃຜລ້ຽງລູກອະ? ກະເພິ່ນວ່າອຸ້ມໄປລ້ຽງຢູ່ຮ້ານຊີ້ ຄັນວ່າເຈົ້າເລີກງານກໍອຸ້ມມາລ້ຽງຊີ້ ມາລ້ຽງຢູ່ຫ້ອງ. ເພິ່ນໃຫ້ເອົາໄປແບບທີ່ທຳງານດ້ວຍ? ແມ່ນ. ເພິ່ນຊິລ້ຽງຊ່ອຍ? ແມ່ນ. ອໍ ແຕ່ວ່າຕອນນີ້ຫັ້ນເພິ່ນອຸ້ມບໍ່ເປັນ ເພາະວ່າເຖົ້າແກ່ບໍ່ເຄີຍມີລູກ. ເຖົ້າແກ່ນະບໍ່ເຄີຍມີລູກ? ແມ່ນ. ຕອນນີ້ເພິ່ນອຸ້ມບໍ່ເປັນ ເພິ່ນກຳລັງຮຽນອຸ້ມຢູ່ຕອນນີ້ນະ? ແມ່ນ ແມ່ນ ເພິ່ນອຸ້ມເປັນຢູ່ ແຕ່ວ່າເພິ່ນເອົາບໍ່ດົນຫັ້ນນະ ເພາະວ່າເພິ່ນບໍ່ເຄີຍມີລູກເດ້. ເພິ່ນຍັງບໍ່ກ້າອຸ້ມປານໃດ. ຫຼັງຈາກຄອດລູກມານີ້ ເພິ່ນກໍເຄີຍໂທຫາແມ່ນຫຍັງຢູ່ບໍ່? ໂທນະ ຕັ້ງແຕ່ອອກຈາກຫ້ອງຜ່າຄອດ ສົ່ງຮູບລູກໃຫ້ເພິ່ນເບິ່ງ ເພິ່ນກໍໂທວ່າເປັນຈັ່ງໃດ ແຂງແຮງບໍ່ ແຂງແຮງທັງແມ່ແລະລູກບໍ່ ເພິ່ນໂທມາຖາມນະ. ບາງເທື່ອຢູ່ຫ້ອງລ້ຽງລູກຈັ່ງຊີ້ ເພິ່ນກໍໂທມາຫຼິ້ນນຳນະ ເພິ່ນວ່າກິນເຂົ້າບໍ່ ມີແນວກິນບໍ່ ເພິ່ນວ່າ ກິນເຂົ້າແລ້ວ ມີແນວກິນແລ້ວ ຄັນບໍ່ມີກໍກິນຢູ່ຮ້ານເດີ ຢາກກິນຫຍັງເຮັດເອົາກິນ ເຮັດໄປກິນ. ຖ້າວ່າບໍ່ມີແນວກິນ ເພິ່ນໃຫ້ໄປເຮັດກັບເຂົ້າຢູ່ຮ້ານກິນ. ແມ່ນ. ໂອ້ ເພິ່ນຄອຍຖາມຄອຍຫຍັງວ່າລູກໄມ່ສະບາຍໄໝ ອັນນີ້ເພິ່ນເຄີຍຖາມບໍ່? ແມ່ນ ມື້ນັ້ນຫັ້ນນ້ອງເມສາໂຕຮ້ອນ ນ້ອງສາວບັດໄປເຮັດງານ ແລ້ວໄປເລົ່າສູ່ເຖົ້າແກ່ຟັງວ່າລູກນ້ອງມົນຫັ້ນບໍ່ສະບາຍ ແລ້ວເຖົ້າແກ່ກໍໂທມາແຕ່ເຊົ້າ ເພິ່ນວ່າ ລູກໄມ່ສະບາຍຫາຍຍັງ? ຖ້າໄມ່ຫາຍອະ ຈະໃຫ້ລຸງໄປຮັບ ພາໄປຫາໝໍ. ຊິໃຫ້ເຖົ້າແກ່ຜູ້ຊາຍນັ້ນມາຮັບໄປຫາໝໍ? ແມ່ນ. ໂອ້ ເພິ່ນຊິໃຫ້ຜົວເພິ່ນໄປສົ່ງໄປຫາໝໍ ເພາະເພິ່ນຮູ້ວ່າ ເພິ່ນເຫັນຫຼານເພິ່ນຫັ້ນນະ ແບບບໍ່ສະບາຍຊີ້ ເພິ່ນຮູ້ວ່າຄລີນິກໃດມັນຮັກສາດີຫັ້ນນະ ຢາມັນດີຫັ້ນນະ ເພິ່ນກໍເລີຍຊິພາລູກທຳມົນຫັ້ນໄປ ແຕ່ວ່ານ້ອງເມສາເປັນຕົວຮ້ອນແຄ່ມື້ດຽວ ມື້ທີສອງນ້ອງເມສາກໍເຊົາ. ມັນແບບວ່າ ໃນຄວາມເພິ່ງພໍໃຈເນາະ ສົມມຸດວ່າເຂົາໃຫ້ກົດນະ ມັນມີດາວຫ້າດາວ ຄວາມເພິ່ງພໍໃຈ ຄວາມດີຂອງເຖົ້າແກ່ ມັນມີດາວຢູ່ຫ້າດາວ ນ້ອງມົນຊິກົດຈັກດາວ? ກົດຫ້າດາວແຫຼະ ຄັນມີຫົກດາວ ເຮົາຊິກົດຫົກດາວ ເພາະວ່າ ຫ້າດາວເລີຍ. ແມ່ນ ເພິ່ນກະເປັນທັງເຖົ້າແກ່ ແລະກະເໝືອນແມ່ຜູ້ໜຶ່ງນະ. ເໝືອນແມ່ຜູ້ໜຶ່ງ ເປັນຄອຍເປັນຫ່ວງເປັນໃຍ. ແມ່ນ. ຄອຍບອກຄອຍສອນ. ແມ່ນ. ແລ້ວກໍເພິ່ນເອົາໃຫ້ນ້ອງເມສານີ້ເຂົ້າທະບຽນບ້ານເພິ່ນພ້ອມ. ແມ່ນ. ເນາະ ຄືວ່າມີ ຄືແບບອາດຈະມີເຖົ້າແກ່ບາງຄົນເນາະ ຄືບໍ່ຍອມໃຫ້ເຂົ້າທະບຽນບ້ານ ແຕ່ວ່າເຖົ້າແກ່ນີ້ຄືເພິ່ນໃຫ້ແບບ ກ່ອນຊິມີລູກເພິ່ນກໍບອກວ່າ ມົນ ທຳໄມໄມ່ເອົາ ໄມ່ມີລູກໃຊ່ໄໝ ໄມ່ຕັ້ງຄັນ. ແມ່ນ ຕອນເຮັດງານນຳເພິ່ນປີແລກໆ ເພິ່ນກໍຖາມວ່າເປັນຫຍັງຄືແບບວ່າບໍ່ມີລູກ ຄືບໍ່ເອົານ້ອງ. ບັດນີ້ນ້ອງມົນວ່າຢາກມີຢູ່ ຕອນນັ້ນວ່າກຳລັງວາງແຜນວ່າຊິມີ ແຕ່ວ່າຍັງບໍ່ມີ ບອກເພິ່ນວ່າຢາກມີຢູ່ ແຕ່ວ່າຍັງບໍ່ທັນໄດ້ມາເຖົ້າແກ່. ເພິ່ນບອກວ່າ ເອີ ຄັນມີກະເອົາເຂົ້າທະບຽນບ້ານປ້ານີ້ ເພິ່ນໃຫ້ເອີ້ນເພິ່ນໃຫ້ເປັນປ້າເນາະ. ເພິ່ນບໍ່ໄດ້ໃຫ້ເອີ້ນເຈ້ເອີ້ນຫຍັງ ເພິ່ນໃຫ້ ເປັນປ້າເປັນລຸງ. ແມ່ນ. ເປັນປ້າເປັນລຸງ. ເພິ່ນວ່າ ສະແດງວ່າລູກຂອງນ້ອງມົນ ນ້ອງເມສາ ເປັນຄົນນົນທະບູລີແມ່ນບໍ່ນີ້? ແມ່ນ. ເປັນຄົນນົນທະບູລີ ເກີດທີ່ນົນທະບູລີເນາະ. ແບບດີໃຈບໍ່ທີ່ແບບມາທຳງານປະເທດໄທ ແບບເຈີເຖົ້າແກ່ ເປັນດີໃຈບໍ່? ດີໃຈ ເພາະວ່າເຮັດງານຢູ່ໃສ ແບບວ່າເຄີຍເຮັດງານສາມບ່ອນນະ ແຕ່ວ່າມີເຖົ້າແກ່ດີທຸກຄົນ ທັງທີ່ເຈີມາ. ດີທຸກຄົນ ແຕ່ວ່າເຖົ້າແກ່ຄົນນີ້ຄືວ່າໃຫ້ລູກຂອງນ້ອງມົນນີ້ເຂົ້າທະບຽນບ້ານ ຖືວ່າ ຄືວ່າຄວາມ ແມ່ນຫຍັງ ຄວາມເລິກເຊິ່ງ ຄວາມແບບວ່າເຫັນຄວາມດີຂອງເຖົ້າແກ່ຄືຊັດເຈນຂຶ້ນ. ແມ່ນ ເພາະວ່າຕອນເຮົາບໍ່ມີເພິ່ນກໍຖາມເນາະວ່າໃຫ້ມີ ຄັນມີແລ້ວເພິ່ນກໍຊິໃຫ້ເຂົ້າທະບຽນບ້ານເພິ່ນ ແລ້ວກໍຊິໃຫ້ຮຽນຢູ່ໃກ້ໆກັບ ຕິດກັບຮ້ານຫັ້ນນະ. ອໍ ສະແດງວ່ານ້ອງມົນນີ້ທຳງານຢູ່ນີ້ ແລ້ວກໍສົ່ງລູກໄປໂຮງຮຽນ ໂຮງຮຽນກໍໃກ້ຢູ່ນີ້ເນາະ ວ່າງ່າຍຊະ. ແມ່ນ. ອໍ ສະແດງວ່າເຖົ້າແກ່ນີ້ກໍດີເດ້ທຸກຄົນ ເຖົ້າແກ່ແບບວ່າເຖົ້າແກ່ບາງຄົນກໍຄືວ່າທ້ອງແລ້ວກໍຄືບໍ່ຢາກໃຊ້ງານເນາະ ຄືແບບວ່າໃຫ້ອອກຈາກງານ ເຖົ້າແກ່ບາງຄົນນະ. ແຕ່ວ່າເຖົ້າແກ່ນີ້ຄືວ່າເປັນບຸນເປັນໂຊກເນາະ ເປັນບຸນເປັນໂຊກຂອງນ້ອງມົນເນາະ. ເໝືອນຢູ່ກັບ ເໝືອນພໍ່ກັບແມ່ ຢາກຢູ່ຮ້ານເນາະ ເຮັດອາຫານຕາມສັ່ງ. ບາງຮ້ານນະ ອາດຈະເປັນບາງຮ້ານເພິ່ນເລົ່າສູ່ຟັງ ເພິ່ນວ່າບາງຮ້ານເຂົາ ຮ້ານລູກນ້ອງບາງຄົນເຂົາກໍບໍ່ໃຫ້ເຮັດກັບເຂົ້າກິນເອງເດ້ ເພາະວ່າບາງຄົນເນາະ ເຖົ້າແກ່ບາງຄົນເຂົາກໍຫວງຂອງທະເລຂອງຫຍັງຫັ້ນນະ. ເພິ່ນຊິຊື້ແພງ ບໍ່ມີກຳເລາະມີກຳໄລເດ້. ຊຶ່ງຮ້ານນ້ອງມົນນີ້ແບບວ່າເພິ່ນບໍ່ໄດ້ຫວງ ກິນເຕັມທີ່. ແມ່ນ ຢາກກິນຫຍັງເຮັດກິນ. ກິນເຕັມທີ່ ແຕ່ຕ້ອງທຳງານເຕັມທີ່. ແມ່ນ. ໂອ້ ເພິ່ນບໍ່ໄດ້ຫວງລູກນ້ອງ ວ່າງ່າຍຊະ. ເພິ່ນບໍ່ໄດ້ຫວງ ຢາກກິນຫຍັງເຮັດກິນ. ບາງເທື່ອເຮົາຢາກກິນແບບຂອງບ້ານເຮົາກໍບອກເພິ່ນ ເພິ່ນຊິຊື້ໃຫ້. ແຕ່ວ່າຄັນເຮົາເປັນເຮັດ ເຮົາກໍເຮັດໃຫ້ກິນ. ແຕ່ວ່າເຮົາ ຄືນ້ອງມົນຢາກກິນແບບຕອນທ້ອງເນາະ ຢາກກິນແບບຂອງບ້ານເຮົາຈັ່ງຊີ້ນະ. ຂອງບ້ານເຮົາແມ່ນຫຍັງ? ອາຫານແບບປະເພດໃດຂອງບ້ານເຮົາ? ຕອນນ້ອງມົນທ້ອງຫັ້ນຢາກກິນແບບລາບ ລາບເນື້ອຈັ່ງຊີ້ນະ. ແຕ່ ລາບເນື້ອເປັນຂອງບ້ານເຮົາ? ແມ່ນ ແຕ່ວ່າລາບສຸກເດ້. ບັດນີ້ລົດ ຂ້າງຮ້ານນ້ອງ ອັນນັ້ນ ນ້ອງມົນເນາະ ຂາຍລາບຈັ່ງຊີ້ນະ. ວ່າຊິຊື້ກິນ ວ່າປິດຮ້ານແລ້ວ ເກັບຮ້ານແລ້ວຊິຊື້ກິນ ແລ້ວເຖົ້າແກ່ກໍບອກວ່າ ຊື້ເຮັດຫຍັງ ຄືບໍ່ບອກລຸງເຮັດໃຫ້ກິນ. ໂອ້ ຄືບໍ່ບອກເຖົ້າແກ່ເຮັດໃຫ້ກິນ ເພິ່ນບໍ່ໃຫ້ຊື້ ເພິ່ນໃຫ້ປະຢັດເງິນ. ແມ່ນ ເພິ່ນບອກວ່າ ນັ້ນ ມື້ອື່ນຈັ່ງເຮັດກິນ ເພິ່ນວ່າ. ອໍ ມື້ອື່ນຈະໃຫ້ລຸງເຮັດໃຫ້ກິນ ເພິ່ນບອກວ່າ. ຢາກກິນຫຍັງກໍບອກໃຫ້ລຸງເຮັດກິນໃຫ້ກໍໄດ້ ແບບເພິ່ນຫັ້ນນະ ເພິ່ນບໍ່ຢາກໃຫ້ນ້ອງມົນຫັ້ນຊື້ປະຢັດເງິນ. ເພາະວ່ານ້ອງມົນທ້ອງແລ້ວ ເພິ່ນກໍຄົງຄິດແບບວ່າ ເອົາເງິນສ່ວນນັ້ນຫັ້ນເອົາໄວ້ຄອດລູກ ເອົາໄວ້ຄອດລູກ ເອົາໄວ້ລ້ຽງລູກ ວ່າງ່າຍຊະ. ແມ່ນ ລູກກໍຄືໝູນີ້ພີ່ນ້ອງເອີຍ ລູກກໍຄືໝູນອນຢູ່ຂ້າງລ່າງພຸ້ນ ນອນຢູ່ຂ້າງລ່າງພຸ້ນເນາະ ລູກກໍຄືໝູ. ກໍຄືມື້ນີ້ກໍໄປຫຼິ້ນນຳເພິ່ນ ເຖົ້າແກ່ບອກໃຫ້ໄປຫຼິ້ນນຳ. ເຖົ້າແກ່ຄືບອກໃຫ້ເອົາລູກໄປຫາເພິ່ນຢູ່ຮ້ານ. ແມ່ນ ເພິ່ນບອກມາຕະຫຼອດແລ້ວນະ. ເພິ່ນແບບຢາກເບິ່ງຢາກອຸ້ມ. ແມ່ນ ແຕ່ຕອນນີ້ເຫັນເພິ່ນບໍ່ຄ່ອຍຢາກກ້າອຸ້ມປານໃດ ເພາະວ່ານ້ອງຍັງຄໍບໍ່ແຂງຫັ້ນນະ. ໂອ້ ນ້ອງຍັງຄໍບໍ່ແຂງ ຄືນ້ອງໂຕນີ້ກໍຄືວ່າ 1 ເດືອນກັບ 25 ວັນເນາະ ວັນທີ 10 ກໍຄື 2 ເດືອນ. ເພາະວ່າເຖົ້າແກ່ຫັ້ນມີແຕ່ຫຼານ ແຕ່ເພິ່ນບໍ່ມີລູກ. ເພິ່ນບໍ່ມີລູກ ມີແຕ່ຫຼານ. ແມ່ນ ແຕ່ເຖົ້າແກ່ຜູ້ຊາຍຫັ້ນມັກຜູ້ຍິງ. ແຕ່ສ່ວນປ້າຫັ້ນເພິ່ນບໍ່ຄ່ອຍແບບ ບໍ່ຄ່ອຍມັກຜູ້ຍິງປານໃດ ເພິ່ນມັກເດັກນ້ອຍຜູ້ຊາຍ. ເອີ ເພິ່ນມັກຜູ້ຊາຍ ວ່າງ່າຍຊະ. ແມ່ນ ແຕ່ເພິ່ນກໍແພງ. ແຕ່ວ່າເພິ່ນຫຍອກບໍ່ເປັນນະ ເດັກນ້ອຍຜູ້ຍິງ ບໍ່ຄືເດັກນ້ອຍຜູ້ຊາຍ ເພິ່ນມັກ ເພິ່ນຫຍອກເປັນ ເພາະວ່າເພິ່ນມັກຜູ້ຊາຍ. ເຖົ້າແກ່ຜູ້ຍິງ. ສ່ວນເຖົ້າແກ່ຜູ້ຊາຍລະມັກຜູ້ຍິງ. ຄືເຖົ້າແກ່ເນາະ ຄືເຖົ້າແກ່ນ້ອງມົນ ບ່າວຕົ້ນໄປເຫັນກັບເຖົ້າແກ່ຜູ້ຊາຍ ເພິ່ນກໍມັກຫຍອກໃຫ້ທຸກຄົນ ເພິ່ນວ່າ ເພິ່ນຄືເພິ່ນບໍ່ເຄີຍມີລູກຫັ້ນນະ ເພິ່ນບໍ່ເຄີຍມີລູກ ແລ້ວກໍເພິ່ນຫຍອກແບບບ່າວຕົ້ນເຫັນເຖິງພະລັງແຫ່ງຄວາມຮັກນະ ພະລັງແຫ່ງຄວາມຮັກ ຄືແບບລູກບ່າວຕົ້ນເນາະ ສົມມຸດວ່າເຂົ້າມັດທະຍົມຢູ່ນີ້ເນາະ ມັດທະຍົມຢູ່ນີ້ ບ່າວຕົ້ນກໍຊິບອກລູກນີ້ວ່າໄປລ້າງຖ້ວຍລ້າງຊາມຊ່ອຍຕາຍາຍນະ ບ່າວຕົ້ນແບບໃຫ້ຮ້ອງຕາຍາຍເນາະ ແບບປຽບສະເໝືອນພໍ່ແມ່ຂອງຄົນໜຶ່ງອະ ປຽບສະເໝືອນພໍ່ແມ່ຂອງຄົນໜຶ່ງ ບ່າວຕົ້ນກໍຊິສອນລູກໃຫ້ໄປຊ່ອຍງານເພິ່ນ ຫຼັງຈາກເຂົ້າ ມ.ແລ້ວ ເຂົ້າມະຫາໄລ ວັນຫຍັງວ່າງກໍຄືບ່າວຕົ້ນຢາກສອນລູກບ່າວຕົ້ນໃຫ້ໄປຊ່ອຍງານເພິ່ນ ຊ່ອຍງານເພິ່ນ ປຽບສະເໝືອນເປັນພໍ່ຕາແມ່ຍາຍຄົນໜຶ່ງນະ ບ່າວຕົ້ນຊິສອນລູກແບບນີ້ນະ ຄືແບບ ຄືເຮົາມາຈາກປະເທດລາວ ເຮົາຕ້ອງທຳທຸກຢ່າງເພື່ອລ້ຽງຕົວເອງໄດ້ ບ່າວຕົ້ນສອນລູກບ່າວຕົ້ນແບບນີ້ທຸກຄົນເນາະ. ແມ່ນ ສ່ວນຕອນທ້ອງເນາະ ແບບເພິ່ນກະຊື້ຜົນລະໄມ້ ຊື້ນູ້ນຊື້ນີ້ໃຫ້ກິນຕະຫຼອດເດ້. ຜົນລະໄມ້ແບບວ່າເພິ່ນຮູ້ຈັກວ່າຄົນທ້ອງຕ້ອງກິນອະໄລ ເພິ່ນຊື້ມາບຳລຸງຕະຫຼອດ. ແມ່ນ ເພິ່ນກໍບອກວ່າກິນອັນນັ້ນມັນບໍ່ດີເດີ ກິນ ແຕ່ເພິ່ນບໍ່ມີລູກເດ້ ເພິ່ນກໍໄດ້ຍິນລູກຫຼານເພິ່ນເລົ່າສູ່ຟັງຫັ້ນແຫຼະ ເພິ່ນບອກວ່າຢ່າກິນອັນນີ້ ຢ່າກິນອັນນັ້ນເດີ. ເພິ່ນຕອນທ້ອງນ້ອງເມສາເນາະ ນ້ອງມົນຫັ້ນ ຕອນແພ້ທ້ອງຫັ້ນແພ້ໜັກແທ້ໆ ກະນ້ຳໜັກ 52 ເຫຼືອ 48 ແພ້ຈົນບໍ່ມີເຫື່ອແຮງຫັ້ນ. ບາດນີ້ໄປເຮັດງານ ເພິ່ນກໍຮູ້ວ່າເຮົາແພ້ທ້ອງ ເພິ່ນເບິ່ງອາການວ່າບໍ່ໄຫວແລ້ວເດ້ ກໍເລີຍໄປເຮັດງານບໍ່ໝົດມື້ຊ້ຳ ເຮັດງານໄດ້ 2 ຊົ່ວໂມງ ບອກເຖົ້າແກ່ວ່າກັບກ່ອນ ວ່າບໍ່ໄຫວແລ້ວ ເພິ່ນກໍເຖິງເຂົ້າໃຈ. ບາດນີ້ເພິ່ນ ບາດນີ້ກິນໄດ້ ເພິ່ນກໍ ນ້ອງມົນກໍກິນ ກິນ ກິນ ເຖົ້າແກ່ກໍບອກວ່າ ຢ່າກິນຫຼາຍ ດຽວລູກຫັ້ນຊິໂຕໃຫຍ່ ດຽວຊິໄດ້ຜ່າອອກ. ສ່ວນນ້ອງມົນຫັ້ນບໍ່ຟັງ ເພາະວ່າມັນຫິວເດ້ ຢາກກິນຕະຫຼອດເວລາຫັ້ນ. ສຸດທ້າຍກໍຜ່າອອກອີ່ຫຼີ. ແມ່ນ. ສຸດທ້າຍກໍແມ່ນຄວາມເຖົ້າແກ່ເນາະ ຄືວ່າ ແມ່ນ ນ້ອງເມສາກໍໄດ້ຜ່າອອກ 3 ໂລ 8 ທຸກຄົນ 3 ໂລ 8 ກໍໄດ້ຜ່າອອກອີ່ຫຼີ. ຕອນນັ້ນເຖົ້າແກ່ເຕືອນຫັ້ນບໍ່ເຊື່ອນະ ບອກ ຕອບເຖົ້າແກ່ວ່າ ຊ່າງມັນປ້າວ່າ ໜູຫັ້ນແບບບໍ່ມີລູກຄ້າຫັ້ນ ຕ້ອງຢາກກິນນູ້ນກິນນີ້ ໃຄແຕ່ມີລູກຄ້າ. ບາງເທື່ອຫັ້ນຢາກກິນເຂົ້າຈົນສັ່ນ ຢາກກິນນູ້ນກິນນີ້ ແບບວ່າ ຄືທຳງານຮ້ານອາຫານຕາມສັ່ງ ຄືກິນເຂົ້າມື້ໜຶ່ງສາມເທື່ອສີ່ເທື່ອ. ແມ່ນ. ເຖົ້າແກ່ເພິ່ນກໍບໍ່ໄດ້ ເພິ່ນບໍ່ໄດ້ຫວງກັບເຂົ້ານະ ເພິ່ນບໍ່ໄດ້ຫວງ ແຕ່ວ່າເພິ່ນຢ້ານເປັນຫ່ວງ ແບບວ່າຢ້ານລູກໂຕໃຫຍ່ເກີນ ຢ້ານໄດ້ຜ່າອອກເນາະ. ແມ່ນ. ຄືວ່າເຮົາກໍຖາມວ່າເກງໃຈເຖົ້າແກ່ບໍ່ ກໍເກງໃຈ ແຕ່ວ່າເຮົາກໍທຳງານໃຫ້ເພິ່ນເຕັມທີ່. ແມ່ນ. ເພິ່ນກໍຮັກເຮົາແບບເໝືອນລູກ ວ່າງ່າຍຊະ ເພິ່ນຢາກ ມີຫຍັງກໍຢາກໃຫ້ເຮົາກິນ ຄືບ່າວຕົ້ນໄປຫານ້ອງມົນກໍຄືມີຫຼາຍໆຢ່າງນະ ແຕງໂມ ກ້ວຍ ທຸລຽນ ແອັບເປິ້ນ ທຸລຽນ ຄືເຖົ້າແກ່ກໍຊື້ໃຫ້ກິນທຸກຄົນ ຄືຊື້ ເຖົ້າແກ່ຊື້ໃຫ້ກິນ ເພາະເຖົ້າແກ່ກໍມັກກິນ ແລ້ວກໍມັກຊື້ ເຖົ້າແກ່ຫັ້ນມັກຊື້ ມັກຊື້ ແຕ່ວ່າກິນບໍ່ຫຼາຍດອກ ກິນ ຄັນເປັນໝາກເງາະກິນຢູ່ສາມສີ່ລູກ ແລ້ວກໍບໍ່ກິນ ແລະເພິ່ນຊື້ບໍ່ແມ່ນຢ່າງດຽວເດ້ ຄັນມີໝາກເງາະ ໝາກເງາະ ມັງຄຸດອີ່ຫຍັງ ມັງຄຸດກໍ ຄັນວ່າ 3 ໂລ 100 ເພິ່ນກໍຊື້ 3-4 ໂລ ຊື້ ເພິ່ນຫັ້ນມັກຊື້ ແຕ່ວ່າເພິ່ນກິນບໍ່ຫຼາຍ ແຕ່ມັກຊື້. ຄືວ່າເຖົ້າແກ່ເພິ່ນອາດຈະ ສຳນຽງເພິ່ນອາດຈະບໍ່ຫວານທຸກຄົນ ສຳນຽງອາດຈະບໍ່ຫວານ ແຕ່ເພິ່ນໃຈດີອະ ແມ່ນ ເພິ່ນຄິດເຫັນລູກນ້ອງອະ ມີຫຍັງກໍຢາກຊື້ໃຫ້ລູກນ້ອງກິນ ແຕ່ສຳນຽງອາດຈະບໍ່ຫວານ ອາດຈະພູດໄມ່ເພາະ ແຕ່ວ່າເລິກໆຂ້າງໃນເພິ່ນ ເພິ່ນດີທຸກຄົນ ຕາມທີ່ບ່າວຕົ້ນສຳຜັດເນາະ ເພິ່ນດີ ເພິ່ນຢາກໃຫ້ກິນນະ ສິ່ງໃດທີ່ບໍ່ດີເພິ່ນກໍບອກທຸກຄົນ. ອັນນີ້ກໍຄືນ້ອງມົນນີ້ເພິ່ນໃຫ້ໂອກາດຢຸດງານ 4 ເດືອນເນາະ ແມ່ນ 4 ເດືອນແລ້ວຈຶ່ງເອົານ້ອງເມສາໄປທຳງານດ້ວຍ. ແມ່ນ ຄັນແມ່ນເພິ່ນວ່າ 4 ເດືອນໃຫ້ນ້ອງຄໍແຂງກ່ອນ ແລ້ວກໍຄັນວ່າ ແຕ່ເພິ່ນຕຽມອຸປະກອນແບບວ່າຊິເຮັດຄອກໃຫ້ນ້ອງເມສາຢູ່ແລ້ວ ແບບວ່າຊິກັ້ນນະ ຈະໃຫ້ຢູ່ຝັ່ງທີ່ວ່າບໍ່ມີຄວັນກັບເຂົ້າ ເພາະວ່າຢູ່ໃກ້ນັ້ນໂລດ ຢ້ານເຮົາຜັດກັບເຂົ້າຫັ້ນນະ ຢ້ານລະໝອກລະມັນຄວັນກັບເຂົ້າ ມັນຢ້ານເຂົ້າຕອກເຂົ້າຕາຊີ້ນະ. ເຫັນເພິ່ນເວົ້າວ່າເພິ່ນຂໍຕຽງນັກຮຽນຂ້າງໆສະໜາມກິລາຫັ້ນເດ້ ຕຽງເກົ່າຫັ້ນນະ ເພິ່ນຊິເອົາມາກັນ ບໍ່ໃຫ້ນ້ອງເມສາດີ້ນບໍ່ອີ່ຫຍັງຫັ້ນແຫຼະ ບໍ່ໃຫ້ນ້ອງເມສາອອກ ເຮັດອ້ອມໄວ້. ສະແດງວ່າເພິ່ນວາງແຜນໄວ້ແລ້ວເນາະ. ແມ່ນ. ເພິ່ນວາງແຜນໄວ້ໃຫ້ລູກບ່າວຕົ້ນແລ້ວທຸກຄົນເນາະ ກໍຂອບບຸນຂອບຄຸນເຖົ້າແກ່ໄທນະທຸກຄົນ ຂອບບຸນຂອບຄຸນປະເທດໄທ ແບບວ່າບ່າວຕົ້ນກັບນ້ອງມົນກໍຮູ້ສຶກເຖິງແບບວ່າຄວາມຮັກ ຄວາມເອັນດູ ຄວາມສົງສານເນາະ ຄືວ່ານ້ອງເມສາຄອດມາກໍຄືວ່າ ຕອນນີ້ນະ ແພມເພີດນະທຸກຄົນ ຄືຜ້າອ້ອມເດັກ ຄືບ່າວຕົ້ນຍັງບໍ່ໄດ້ຊື້. ເສື້ອຜ້າກໍຊື້ ແຕ່ວ່າເຮັດຕຽມຄອດແນວນັ້ນກະ ເຖົ້າແກ່ນ້ອງມົນຫັ້ນ ເພິ່ນບໍ່ມີລູກ ແຕ່ວ່າເພິ່ນມີຫຼານ ເພິ່ນກໍຂໍຈາກຫຼານຂອງເພິ່ນຫັ້ນເອົາມາໃຫ້ ຂວດນົມ ບໍ່ວ່າຊິຂວດນົມ ບໍ່ວ່າຊິເຊືອກ ບໍ່ວ່າຊິແບບວ່າ ແນວແບບເຮົາໃຫ້ນັ່ງນົມ ໃຫ້ດູດນົມຫັ້ນນະ ໃຫ້ແບບລອງຈັ່ງຊີ້ໃຫ້ລູກ ເພິ່ນກໍຫາມາໃຫ້ ແບບວ່າຄ້າຍໆແບບວ່າມີລູກຄ້າມາກິນເຂົ້າເນາະ ເຂົາມີລູກນ້ອຍ ຕອນນັ້ນນ້ອງມົນທ້ອງ ເຂົາກໍຮູ້ຢູ່ ລູກຄ້າມາກິນເນາະ ເຂົາເຫັນວ່ານ້ອງມົນທ້ອງ ເຂົາກໍຖາມວ່າຄອດແລ້ວບໍ່ ເຂົາຊິໃຫ້ແບບລົດເຂັນອີ່ຫຍັງຫັ້ນນະ. ມື້ນີ້ກໍຄືໄປຫຼິ້ນຢູ່ຮ້ານເຖົ້າແກ່ ນີ້ເຂົາກໍຖາມພີ່ຄົນໜຶ່ງຄົນໄທຫັ້ນແຫຼະ ເພິ່ນຖາມວ່າເອົາບໍ່ລົດເຂັນ ເອົາບໍ່ໂນ່ນນີ້ ເຖິງນ້ອງມົນເຮົາບໍ່ທັນໄດ້ຕອບ ເຖົ້າແກ່ນ້ອງມົນເຮົາຕອບແລ້ວວ່າເອົາ ມີອີ່ຫຍັງແດ່ ເຖົ້າແກ່ນ້ອງມົນວ່າເອົາ. ຄືວ່າແພມເພີດຕອນນີ້ນະ ຄືຜ້າອ້ອມເດັກນີ້ນະທຸກຄົນ ຄືບ່າວຕົ້ນຍັງບໍ່ໄດ້ຊື້ເນາະ ຄືຍັງບໍ່ໄດ້ຊື້ ຂວດນົມ ບ່າວຕົ້ນຍັງກໍບໍ່ໄດ້ຊື້ ຄືມີແບບວ່າລຸງປ້າພີ່ໆເນາະ ແລ້ວກະຂອບຄຸນແມ່ກ້ອຍເນາະ ແມ່ກ້ອຍກໍຄືທຸກຢ່າງອະທຸກຄົນ ຄືທຸກຢ່າງແບບວ່າເປ ທີ່ອຸ້ມເດັກ ທີ່ນອນເດັກ ເພິ່ນກໍຊື້ມາໃຫ້ທຸກຄົນ. ບ່າວຕົ້ນກໍຂອບບຸນຂອບຄຸນ ນັບຕັ້ງແຕ່ກະເປົາໄປຄອດເນາະ ຄືແມ່ກ້ອຍຂອງນ້ອງເມສານີ້ກໍຄືຝາກມາໃຫ້ ບ່າວຕົ້ນກໍແບບວ່າຢາກໃຫ້ນ້ອງເມສານີ້ລຽກແມ່ກ້ອຍນະ ແມ່ກ້ອຍເນາະ ເພາະວ່າເພິ່ນນີ້ດູຕົນສົງສານທຸກຄົນ ດູຕົນສົງສານ. ບ່າວຕົ້ນຄິດວ່າລູກບ່າວຕົ້ນໃຫຍ່ນະ ບ່າວຕົ້ນຊິບອກໃຫ້ລູກບ່າວຕົ້ນນີ້ໄປເຮັດກັບເຂົ້າ ຫຼືວ່າໄປເສີບນ້ຳໃຫ້ແມ່ກ້ອຍໄດ້ກິນສັກຄັ້ງໜຶ່ງທຸກຄົນເນາະ. ບ່າວຕົ້ນແບບຊາບຊຶ້ງນ້ຳໃຈຫຼາຍ ຄືຜ້າອ້ອມມາຫຍັງບ່າວຕົ້ນຍັງບໍ່ໄດ້ຊື້ຕອນນີ້ ຄືມີ FC ເພິ່ນຝາກມາໃຫ້ ແລະ FC ຫຼາຍໆຄົນກໍຄືຝາກມາໃຫ້ ເພິ່ນມາສົ່ງຮອດຫ້ອງທຸກຄົນ ແພມເພີດມາຫຍັງກໍເນາະ ກໍຂອບບຸນຂອບຄຸນຫຼາຍໆ ເຖິງວ່າເຮົາບໍ່ໄດ້ຮູ້ຈັກກັນມາກ່ອນ ແຕ່ວ່າເພິ່ນດູຕົນສົງສານ. ນີ້ແຫຼະປະເທດໄທທຸກຄົນ ນີ້ແຫຼະປະເທດໄທແບບ ເປັນຫຍັງປະເທດໄທຈຶ່ງມີຄົນຂໍທານຫຼາຍ? ເພາະວ່າປະເທດໄທນີ້ມີຈິດໃຈທີ່ເອື້ອເຟື້ອເຜື່ອແຜ່ ມີຈິດໃຈທີ່ຢາກແບ່ງປັນທຸກຄົນ. ຂໍທານຂະເໝນຈຶ່ງເຂົ້າມາຢູ່ໃນປະເທດໄທຫຼາຍເນາະ. ເອົ້າ ຢ້ຳອີກເທື່ອໜຶ່ງ ຖ້າວ່າຄະແນນເຕັມ 10 ເຈົ້າຊິໃຫ້ເຖົ້າແກ່ເຈົ້າທຸກມື້ນີ້ຈັກຄະແນນ? ໃຫ້ 10 ໃຫ້ 10 ເລີຍ. ແມ່ນ ເພິ່ນດີນະ ຄັນເປັນເຖົ້າແກ່ບາງຄົນເນາະ ຕອນທ້ອງຫັ້ນນ້ຳມົນກໍຢຸດງານດຸເດ້. ເປັນບາງຄົນເພິ່ນກໍຄົງຊິໄລ່ອອກຫັ້ນແຫຼະ. ເພາະວ່າຕອນທ້ອງຫັ້ນເນາະ ເຮັດງານບໍ່ໄຫວ ສອງສາມມື້ຢຸດ ສອງສາມມື້ຢຸດຈັ່ງຊີ້. ເປັນບາງຄົນເຂົາກໍຊິໄລ່ອອກແລ້ວ. ເພາະນ້ຳມົນກໍຄຶດອາຍເດ້. ຕອນນັ້ນກໍຖາມວ່າ ບອກເພິ່ນເລີຍວ່າ ປ້າ ປ້າຊິເອົາລູກນ້ອງໃໝ່ບໍ່ ເພາະວ່ານ້ອງມົນບໍ່ໄຫວແລ້ວ. ເຖົ້າແກ່ກໍບອກວ່າ ບໍ່ເປັນຫຍັງ ໄຫວມື້ໃດກໍມາ ເພິ່ນວ່າ. ເພິ່ນ ຕອນນັ້ນຫັ້ນນ້ອງມົນບອກວ່າໃຫ້ເພິ່ນຫາຄົນງານໃໝ່ ເກງໃຈເພິ່ນ. ແມ່ນ ເພາະວ່າອີ່ຕົນ ແຕ່ວ່າເພິ່ນບອກວ່າ ໄຫວເມື່ອໃດກໍມາ ໄມ່ເປັນໄລ. ແມ່ນ ເພິ່ນບອກວ່າ ໄຫວເມື່ອໃດກໍມາ. ອໍ. ຢາກກິນຫຍັງກໍໂທມາ ບໍ່ຕ້ອງລົງຈາກຫ້ອງ ເພິ່ນວ່າ. ຢາກກິນເຂົ້າກໍໂທມາ ຢາກກິນຫຍັງ ເພິ່ນ ຊຸມື້ນີ້ເພິ່ນກໍບອກເລີຍ ຊຸມື້ນະ. ເນາະທຸກຄົນ ນີ້ກໍຄືຄວາມຄິດຄວາມເຫັນຂອງນ້ອງມົນວ່າ ອັນນີ້ທຸກຄົນ ລູກສາວເພິ່ນກໍໄດ້ ລູກສາວເພິ່ນທຸກຄົນ ນີ້ໆ ລູກສາວເພິ່ນ ນີ້ ຂາເປັນມັດເປັນມັດຢູ່ທຸກຄົນ ນ້ອງເມສາ. ຖ້າແບບອາກາດເຢັນໆ ນ້ອງຊອບອາກາດເຢັນ ຖ້າກາງວັນນີ້ນ້ອງຈະຮ້ອງໄຫ້ ຖ້າກາງຄືນເປີດແອໃຫ້ນ້ອງ ແລ້ວກໍນ້ອງຈະນອນແບບນີ້ຄັບທຸກຄົນເນາະ ນ້ອງຈະນອນແບບນີ້. ຕອນນີ້ກໍຄືນ້ອງແບບນອນຫງາຍຢູ່ ອີກສັກພັກປ້າຕົ້ນກໍຊິໃຫ້ນອນຕະແຄງ ລ້ຽງໃຫ້ຫົວທຸຍ ຄືຄົນໄທເພິ່ນບອກວ່າ ໃຫ້ນອນຕະແຄງ ຫົວຍາວໆ ໜ້າຈະໄດ້ລຽວ. ແຕ່ຕອນນີ້ນ້ອງເມສາຄືໜ້າໃຫຍ່ທຸກຄົນ ໜ້າໃຫຍ່. ແມ່ນ ເພິ່ນ ເຖົ້າແກ່ເພິ່ນເວົ້າ ຄິດວ່າຄົນ 5 ເດືອນ ເຖົ້າແກ່ເຫັນມື້ນີ້ ເພິ່ນຖາມວ່າກິໂລແລ້ວ ນ້ອງມົນວ່າບໍ່ແນ່ໃຈຄືກັນວ່າປ້າຈັກໄດ້ຈັກໂລ ປະມານ 5 ໂລ ຫຼື 6 ໂລ. ໜ້າຊິປະມານ 7 ໂລເນາະທຸກຄົນ ເພາະວ່າໄປໂຮງບານຕອນນັ້ນກໍປະມານ 5 ໂລ 7 ເປັນເດືອນແລ້ວ ຕອນນີ້ກໍປະມານ 7 ໂລອະ ບ່າວຕົ້ນນະ. ແມ່ນ ປະມານ 6 ຄິດວ່າບ່າວຕົ້ນ 7 ໂລນີ້ນະ ບ່າວຕົ້ນເບິ່ງວ່າ 7 ໂລນີ້ນະ ເພາະວ່າບ່າວຕົ້ນສຳຜັດໄດ້ ເພາະວ່າບ່າວຕົ້ນຂາຍໝູທຸກວັນທຸກຄົນ ບ່າວຕົ້ນແບບອຸ້ມແລ້ວຊັ່ງນ້ຳໜັກໄດ້ເລີຍອະ. ເພາະວ່າບ່າວຕົ້ນແບບຂາຍໝູ ສົມມຸດລູກຄ້າເອົາໂລໜຶ່ງ ບ່າວຕົ້ນກໍຕັດໃຫ້ຢາກເປະໆເລີຍເນາະ ເພາະວ່າໃນຄວາມຊຳນານທຸກຄົນ ຄວາມຊຳນານ. ເອົ້າ ນີ້ກໍຄືເລື່ອງລາວທີ່ໃຫ້ຄະແນນເຖົ້າແກ່ເນາະ ໃຫ້ຄະແນນເຖົ້າແກ່ໄທວ່າ ຖາມນ້ອງມົນວ່າ ຖ້າເຕັມ 10 ນ້ອງມົນຊິໃຫ້ເທົ່າໃດ? ນ້ອງມົນວ່າໃຫ້ 10 ເລີຍເນາະ ເພາະວ່າເຖົ້າແກ່ເຖິງວ່າເພິ່ນບໍ່ມີລູກ ແຕ່ວ່າເພິ່ນແບບວ່າຮັກເນາະ ແມ່ນ ຮັກເດັກນ້ອຍ ເຂົ້າໃຈໃນຄວາມຕັ້ງຄັນຂອງຜູ້ຍິງເນາະທຸກຄົນເນາະ. ບ່າວຕົ້ນກໍຊິສອນລູກບ່າວຕົ້ນໃຫ້ແບບວ່າ ອັນນີ້ຄືຕານະ ອັນນີ້ຄືຍາຍ ສອນໃຫ້ຮັກແບບຕາຍາຍແບບຈິງໆເນາະທຸກຄົນ. ຖ້າວ່ານ້ອງເຂົ້າມະຫາໄລ ຫຼືວ່າມັດທະຍົມມື້ໃດ ຖ້ານ້ອງຊ່ອຍງານໄດ້ ບ່າວຕົ້ນກໍຊິແບບວ່າໃຫ້ນ້ອງໄປຊ່ອຍງານເຖົ້າແກ່ເນາະ ບໍ່ໄດ້ລືມ ບໍ່ໄດ້ຫຍັງເນາະທຸກຄົນ. ບ່າວຕົ້ນຊິສອນລູກແບບວ່າ ຕົ້ນແບບວ່າ ໃຫ້ໄປຊ່ອຍງານເພິ່ນເນາະ ໃຫ້ຮັກ ໃຫ້ຮັກເຖົ້າແກ່ນ້ອງມົນເໝືອນຕາຍາຍທີ່ແທ້ຈິງເນາະ. ສຳລັບຄລິບນີ້ເນາະທຸກຄົນ ບ່າວຕົ້ນກໍຊິອຳລາພາຈາກພີ່ຈາກນ້ອງໄປແລ້ວ ກໍຂອບບຸນຂອບຄຸນ FC ທຸກໆຄົນເນາະ ຂອບບຸນຂອບຄຸນປະເທດໄທ ຂອບບຸນຂອບຄຸນເຖົ້າແກ່ໄທ. ຖ້າວ່າບໍ່ມີປະເທດໄທ ບໍ່ມີເຖົ້າແກ່ໄທ ບ່າວຕົ້ນກັບນ້ອງມົນກໍບໍ່ສາມາດລ້ຽງນ້ອງເມສາໄດ້ນະທຸກຄົນ ບໍ່ສາມາດພານ້ອງເມສາໄປຜ່າຄອດໄດ້ນະ ເພາະວ່າຢູ່ບ້ານບ່າວຕົ້ນກໍຄືວ່າຫາເງິນຍາກ ຢູ່ໃນປະເທດໄທກໍຄືວ່າຫາເງິນງ່າຍ. ເພາະສະນັ້ນແລ້ວ ເຮົາຈຶ່ງມີຄວາມສາມາດພານ້ອງເມສາໄປຜ່າຄອດຢູ່ທີ່ໂຮງພະຍາບານຊັ້ນ 18 ເນາະທຸກຄົນ. ສຳລັບຄລິບນີ້ ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບຜົມ.